ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ናይ እለ ሰዓት አክባር እቀድም እግልኩም። ከሰልፍ ለዐበየ ርእስ አክባር። ዮም እብ ለገአ ፍሑሳት ላቦራቶሪ 19 መዋጥኒን ኮሮና ቫይረስ ራክቦም ጸንሐ። ውዛረት ሐርስ ተዋብ ንህብ ወእተያ ክምሰል ወሰከ ሸርሐት። እት ምዴርየት ዐዲ ቀይሕ ዲብ ዳሕየት ኢጊላ ስካንላ ዳሕየት ረሀየ ሸቀው። አሜሪካ አንፋር ሰፋረተ ምን ካቡል እግል ልፍገሮ ቀራር ሓለፈት። ድወል ግብለት አስያ ዲብ ለልዐዴ ሕማማት ሕበር እግል ልሽቀያ አተፈቀያ። ምን አርእስ አክባር ዲብ ተፋሲሉ እሰልፍ ሐብሬ። ዮም 28 አብሪል ዲብ መራክዝ ክልኩል አቃሊም ጋሽ ባርካ፣ ግብለት በሐር ቀያሕ፣ ግብለት ወምግብ እብ ለገአ ፍሑስ ላቦራቶሪ 19 መዋጥኒን ኮሮና ቫይረስ ራክቦም ክምሰል ጸንሐ ተአከደ። ምን እሎም ለ13 እት አቅሊም ጋሽ ባርካ በህለት ሰማን ዲብ አዴበራ፣ ክልኦት ዲብ ዐሊ ግድር፣ ኦሮት ህዬ ዲብ ባርንቶ፣ ኦሮትመ ዲብ ገሉጅ፣ ኦሮት ብዕድ ህዬ ዲብ እምሐጀር ክልኩላም ምነ ለጸንሐው ቶም። ለተርፈው ሰለስ ዲብ አቅሊም ግብለት በሐር ቀያሕ በህለት ክልኦት ምን ጢዖ፣ ኦሮት ምን ዐሰብ፣ ክምሰልሁመ ክልኦት ዲብ አቅሊም ግብለት ምን ሰንዐፌ ወመንደፈራ፣ ኦሮት ህዬ ምን አስመራ ቶም። እሊ ክእነ ዲብ እንቱ፣ ዲብ እስብዳልያት መራዐየት ዓፍየት ገብእ እግሎም ለጸንሐት 36 ዲብ አቅሊም ጋሽ ባርካ፣ ኦሮት ህዬ ዲብ አቅሊም ምግብ እብ ዓመት 37 መዋጥን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ፣ እብ ዓመት ዐደድ ለኮሮና ቫይረስ ለሐመው መዋጥኒን አስክ እለ ዮም 3659 ባጽሕ ህላ። 3492 ምን እሎም እንዴ ሐየው ለሳርሐው፣ 10 እብ ሞት ለትፈንተው፣ 157 ህዬ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት 28 አብሪል ሰነት 2021። ውዛረት ሐርስ እብ ለመድ ገብእ ለጸንሐ ተዋብ ንህብ ዲብ ጥዉር ወሽቢህ ጥዉር ዐገል እግል ልትዐዴ እተ ሐልፈ ሰኖታት ቅሩብ እብ ለወዴቱ ጅህድ፣ እተይ መዐር እብ ዝያድ ክልኦት ዕጹፍ፣ ዐደድለ ዲብ አፍረዮት መዐር ለሸቁ ሐረስቶት ህዬ እብ ዝያድ 50 ምእታይት ክምሰል ወሰከ ሐበረት። ተፋሲል እሊ ከበር ምን መንሱር ዐስማን ልተላሌ። ውዛረት ሐርስ፣ እብ ለመድ ገብእ ለዐላ ተዋብ ንህብ ዲብ ጥዉር ወሽብህ ጥዉር እግል ዐደዮቱ፣ እትላ ሐልፈያ ሰኔታት እብ ለወዴቱ ጅህድ፣ እተይ መዐር እብ ዝያድ ክልኦት ዕጹፍ፣ ዐደድላ እት አፍረዮት መዐር ለሸቁ ሐረስቶት ህዬ እብ ዝያድ 50 ምእታይት ክም ወሰካ ሐበረት። እት ናይ ሰልፍ ሰኔታት ሕርየት ሐድ 19,000 ለዐላ ዐደድ ዕሽል ንህብ፣ እትሊ ወክድ ጎና ምስል መትነፍዖት ጥዉር ቀፎታት ወቀፎ መርግ እንዴ ትወሰከ ዲቡ፣ ዲብ ሐድ 30,000 ክም ወቀላ፣ ዲብ ውዛረት ሐርስ መስኡል ውሕደት ተዋብ ንህብ አሰይድ ስምኦን ሳሙኤል ሐበራ። ኤሪትርያ ዲብ ተዋብ ንህብ ሓላት ጀው ሰኔት ክምባ ምናታ፣ እትሊ መጃል እሊ ልሰዕ ክመ ትትሐዜ ዐቦት ክምሰል ኢትርኤት ለሸርሐ አሰይድ ስምኦን፣ ሐረስቶት ወሰብ ማል እለ አማን እላ እንደ አመረው፣ ለህለ አርዛቅ እብ ዋጅብ እግል ልትነፍዖ እቡ፣ ክምሰልሁመ ዕንቦባ ለለአፈርዕ ዕጨይ ወእዝረአት እንደ ዘርአው፣ ሕስር ዛይድ እግል ልትሀየቡ ክም ወጅብ አፍሀማ። ውዛረት ሐርስ እት ብሩር ለህለያ ዓይላት ምን ልውሕድ ኦሮት ቀፎ መርግ እግል ልተውባ ለትብል ስትራቴጅየት እንደ አፍገረት፣ እት ፍዕል እግል ትተርጅማ እምብትት ክምሰል ህሌት ለሸርሐ አሰይድ ስምኦን፣ ሐረስቶት ምና እት ባካቶም ለረኩቡ አሽያእ፣ እግላ ማል ብዙሕ ለጠልብ ዘበናይ ቀፎ እግል ኒዴ እንዴ ኢልብሎ፣ እብ መቅደረቶም ቀፎታት መርግ እንደ ሸቀው፣ ዐደድ ዕሽል ንህብ ዐድና እንደ አበርከተው፣ እተይ መዓር እግል ለአዚዶ አትፋዝዖት እኑቡት ክም ህላ አትአመረ። እት ደንጎበ አሰይድ ስምኦን መተውበት ንህብ ለህለ አብካት እብ ዋጅብ እንደ ፈህመው ወአመረው፣ ዲብ መስለሐቶም እግል ልበዱሉ፣ እት ዐድነ ለህለ ሒናት እብ ዋጅብ እንደ ትነፈዐው እቡ፣ ሰነት እብ ግዲዳ መዓር ለለአፈሩ እቡ አብሳር እግል ልክለቆ፣ እት ድዋራቶም ህዬ ዕንቦባታት ለቡ አዝረአት ወዕጨይ እግል ልዝረኦ ወፈርያት መዓሮም እግል ለአዚዶ ፋነዮም። ነሐምደኪ መንሱር ዐስማን። እት ብዕድ ከበር፣ እት ምዴርየት ዐዲ ቀይሕ ስካን እዳረት ደዋይሕ ኢጊላ፣ መሕገዝ ማይ ሲቶ አዳም ወንዋይ ሐል እግል ልርከብ፣ ማሎም ወነሐሮም እንደ ነዘመው፣ እበ ነስአወ መባደረት ረህየ ዐባይ ሸቀው። እላ እብ ስካን ሰቦዕ ደገጊት ለትሸቄት ረህያ፣ እብ መሻረከት ሸዐብ ዛይደት ቀደም እትየት ከረም ክምሰል ተመት መስኡል እዳረት ደዋይሕ አሰይድ አሕመድ መሐመድ ሐበረ። እምበል እሊመ፣ ዲብ ሰናኮ እት ዛበሮት ግራህ፣ ወራታት ሕፍዘት ማይ ወትርበት ወሽቅየት ከዛን፣ ዲብ ሕጋግድ ህዬ እብ ኬዋ አክረት ወሽርዐት፣ ዲብ ቡክራ ሽቃይ ረሀያ፣ ዲብ ሳርዋ ህዬ ዲብ ሕፋር ዐወሊ ማይ ሲቶ ኬዋታት ክምሰል ገብአ እብ ተውሳክ ሐበረ። እምበልሁመ ዲብ ገራርደፍ መሽከፍ ውሒዝ፣ ክምሰልሁመ ምን ፎላ ሐዳግ አስክ ዐዶላይ ለአተአተ ጽርግያ ረድምየት ትትሸቄ ክምሰል ህሌት አሰይድ አሕመድ እብ ተውሳክ ሐበረ። መሻርከት እብ ጀህቶም እት ለትፈናተ ድዋራት እተ ሸቅዉ ለህለው ከዛናት ነኣይሽ ሰዳይት ማሽነሪ እግል ትግበእ እግሎም ጠልበው። እት አቅሊም ግብለት እብ መናሰበት ሄለል ማዮ እድንያይት አምዕል ሸቃላ፣ ዝያድ 300 ሸቃለ መአሰሳት ሕኩመት ለሻረከው እቱ አሽቃል ዐማር ገብአ። ታምም ጽበጡ ምን ከልሹም መሐመድ ደባስ ልተላሌ። እት አቅሊም ግብለት እብ መናሰበት ሄለል ማዮ እድንያይት አምዕል ሸቃላ፣ ዝያድ 300 ሸቃላ መአሰሳት ሕኩመት ለሻረከው እቱ አሽቃል ዐማር ገብአ። እት ምዴርየት መንደፈራ እግል ክልኤ ምዕል እተ አተላለ ፊራሮታት ኬዋ፣ እት መቅበረት ሹሀዳ ክምሰልሁመ እት ዐዲ ሐሬ ዲበ ህሌት ሕዝዓት፣ አሽቃል ሕፍዘት ማይ ወትርበት ወሸቲል ዕጨይ ክምሰል ገብአ፣ መስኡል ኮንፈደራልየት ሸቃላ እት አቅሊም ግብለት አሰይድ ተኸስተ ምሕረተአብ ሸርሐ። ለፊራሮ ገማል እት ክለን ምዴርያት ለአቅሊም ገብእ ክምሰል ህሌት ወተበረዓት ደማ ክምሰል ሸምል እሙር ሀላ። እሊ ክእነ ዲብ እንቱ፣ ስካን እዳረት ደዋይሕ ዐዲ ሐሬ እተ ሐልፈያ ክልኤ ሰነት እት ሕፍዘት ማይ ወትርበት ወሸቲል ለወደዎ ሽቅል ለትትሐመድ ፍገሪት ትትረከብ ምኑ ክም ህሌት፣ በዐል መቅደረት ሕፍዘት ማይ ወትርበት እት ምዴርየት መንደፈራ አሰይድ ዑቅባይ ይከአሎ ሐበራ። ለስካን ምን ክፍለት ወሬሕ ፈብርወሪ እንደ አንበተው እት ሳምን ክልኤ ምዕል እት ልትከሰኦ፣ ትርበት ከፋፍ ለዐለት እቱ ግልሓይ እት ካሮ፣ ክምሰልሁመ ደዓም ሽቱል ለዐላ ሐድ 1500 ለገብእ ዕጨይ እት ሼቅሮ ወለአሰቱ ሽቅል ሰኒ ክምሰል ሸቀው አሰይድ ዑቅባይ ሸርሐ። ሙዲር ምዴርየት መንደፈራ አሰይድ ህዝቅያስ ወህበት እተ ሀበየ ሐብሬ፣ እትለ ወክድ ጎና እት 15 እዳረት ደዋይሕ ለሀላ 67 ድጌ እት አሽቃል ኬዋ ክምሰል ሀላ እት ለሐብር፣ አዜ ወቅት መላሕተይ ሰበት ቱ፣ ሐረስቶት ምን አዜ መዳሊቶም እግል ሊደው፣ ክምሰልሁመ እት መራክዝ ሸቲል አሽትል ብዞሕ ዶሉይ ሰበት ሀላ፣ ወራታት ገማል ድዋር እት ለአትወቀለት እግል ልትሸቀ ዲቡ ትፋና። ነሐምደኪ ከልሹም። እት ምዴርየት ናቅፋ፣ ፈዛዐት መጅተማዕ ዲብ ተበረዓት ደም ዲብ ዘይድ ሰበት መጽአ፣ ዐደድለ እብ ምራድ ኖሶም ደም ለልትበርዖ ክምሰል ዜዳ ትሸርሐ። እት እስብዳልየት ናቅፋ፣ መስኡል ውሕደት ተበረዓት ደም ኔርስ ዐብደርሕማን መሐመድ ኑር፣ ቀደም እላ ብዝሓም መዋጥኒን እብ ኢረኪብ ደም እት ብቆት ልትካረው ክምሰል ዐለው ዲብ ለሐብር፣ እት ሰነት 2017 ፍሮዕ ባንከት ደም እንደ አሰሰው ክድመት ምን ለነብት ወእንሰር ላኪን፣ ለመሽክለት ሰበት ርሄት እተ ሐልፈው ሰለስ ወሬሕ ሌጠ 84 መዋጥኒን ተበረዓት ደም ክምሰል ረክበው አፍሀማ። አምር ወፍሀም መጅተማዕ ዲብ አትሐዘዮት ተበረዓት ደም እት ልትወቀል ሰበት መጽአ፣ ዐደድ መትበረዓት ደም ምራድ ኖስ እብ 20 ምእታይት ክምሰል ዜደ ዲብ ለሐብር ህዬ፣ ወጀዶት ደም አክል ሕድ ምስል ጠለቡ እግል ልትሳዌ ልሳዕ ካድም ትሩድ ክምሰል ለአትሐዜ ወድሐ። አንፋር ልጅነት አትፋዝዖት ተበረዓት ደም እብ ጀህቶም፣ እበ ወድዉ ለህለው ጅህድ ብዝሓም ሰብ ምራድ ኖስ መትበረዓት ደም ክምሰል ትሳጀለው ዲብ ለሐብሮ፣ እት ዳሕያትመ አትፋዝዖት እግል ልግበእ ስታት ክምሰል ቦም ሐበረው። ፈዛዐት ሸዐብ ዲብ አትሐዘዮት ተበሮዕ ደም እት ዘይድ መጽእ ክምሰል ሀላ ለሸርሐ ርኢስ መሕበር ሰብ ምራድ መትበረዓት ደም ዲብ ምዴርየት ናቅፋ አሰይድ ተስፋይ እዮብ ህዬ፣ እተ ሐልፈው ሰለስ ወሬሕ ለአትሸቀ ሽቅል ሰኒ እግል ለአተላልዎ ዱሉያም ክምሰልቶም አከዳ። እት ምዴርየት ማይ ምኔ በርናምጅ መውል መናበረት መትነፍዐት ዲበ አትሓያስ ተቅይር ሰኒ ለመጽእ ክምሰል ሀለ ተሐበረ። ወኪል መውል ዲብለ ምዴርየት ቀሺ ጉርጃ ጎይትኦም እግል ኤሪና እተ ለሀበየ ሐብሬ፣ እት አወርሐት ማርስ ወአብሪል ዝያድ 600 አልፍ ሰሉፍ ክምሰል ሀበው፣ ዝያድ 600 አልፍ ናቅፋ ሰሉፍ ክምሰል ሀባ፣ ወመብዝሖም ዘባይኑ ህዬ ዴኖም እብ ዋጅብ ክምሰል ፈዱ ሸርሐ። እግደ ዘባይን ናይለ መአሰሰት ሐረስቶት ወሸቃለ ሕኩመት ክምሰልቶም ዲብ ሸርሕ ህዬ፣ ብዕዳምመ ለበክት እብ ዋጅብ እግል ልትነፍዖ እቡ ትወሰ። መትነፍዐት እብ ጀሀቶም እበ ለረክበዉ ማል ሰሉፍ እንደ ሸቀው ወአፍረው ዲብ መናበረቶም ተቅይር ክምሰል አምጸው ሐበረው። እብ ደረጀት ወጠን ዲብ ሰነት 1996 ለተአሰሰ በርናምጅ መውል፣ እት ሰነት 2009 ዲብ ምዴርየት ማይ ምኔ ወራታቱ ክምሰል አንበተ ልትአመር። ሐይሳም መተቅብለትና ሐቆ እለ መትዐደይት እብ አክባር ካርጅ እግል አቅብለኩም ቱ። መታብዐት ኬር ወበርከት። አክባር ካርጅ አሜሪካ። ዴሻ ምን አፍጋኒስታን እግል ተፍግር ስትትት ለህሌት አሜሪካ፣ ዲብ መዲነት ካቡል እት ለህሌት ሰፋረታ ለሸቁ ሸቃላ እግል ልፍገሮ ቀራር ሓለፈት። ለምስዳር ምስል አፍገሮትለ ዴሽ ዲብላ ሸቃላ እግል ትጅረ ለትቀድር ኢመስኩበት አምን እግል ትትሀወን ክምሰልቱ ሰብ ሰልጠት አሜሪካ ሕቡራም ህለው። ርኢስ ጆ ባይደን እግል መደት 20 ሰነት ዲብ አፍጋኒስታን ለትከስአ ዴሽ ደውለቱ፣ እት ለመጽእ 11 ሰብተምበር እንደ ትከምከመ እግል ልፍገር ክምሰልቱ እትለ ሐልፈ አሌላት ቅሩብ ለሐብር ክምሰል ጸንሐ ልትዘከር። ዲብ አፍጋኒስታን ዴሸን ካሳት ለህላየ ብዕዳት ድወል ሕልፍ ኔቶመ እለ ለትመስል ምስዳር እግል ልንሰእ ክምሰልቱ ሻርሐት ህለያ። ፍግረትለ ዴሽ ካርጅ እት ፍንጌ ሕኩመት አፍጋኒስታን ወስሉሕ ሐሽም ጣሊባን ለአትገብእ ህድግ እብ ውፋቅ እግል ትትመም ሐዞት ዐባይ ክምሰልበ ልትቀየም። ለስሉሕ ሐሽም ዲብ አፍጋኒስታን ዕስኩር ለሀላ ዴሽ ሕልፍ ኔቶ አስክ ኢፈግረ፣ ዲብ ህድግ ዲብሎማሲ ክምሰል ኢሻርክ ለሐብር ጻንሕ ቱ። ምን ሰነት 2001 ዲብ አፍጋኒስታን ገብእ ለሀላ መትአታይ ካርጅ ለአግደ ሰበብ ናይላ ክልቅት ለህሌት ኢመስኩበት ክምሰልቱ፣ ሓለት አፍጋኒስታን ለአትከስሶም ጀሃት ለሐብሮ። ቻይና፣ አፍጋኒስታን፣ ፓኪስታን፣ ኔፓል፣ ስሪላንካ ወባንግላድሽ ዲብለ ለዐዴ ሕማማት ለጸንሐት እግለን መዓወነት እግል ለአትርዳሃ ዲብ መፋህመት ክምሰል በጽሐየ ተአመረ። ለድወል እተ መፋህመት ባጽሐ ለህለያ፣ ማሌ 17 አብሪል ዲብ እብ ዜረኖት ሕኩመት ቻይና እብ ሸበከት እትሳላት ዲብለ ገብአ ህድግ ውዘራእ ሕስር ካርጅየት ለድወል ክምሰልቱመ እሙር ሀላ። ለውዘራእ ዐዶታቶም ዲብ መጃል ወጀዶት ፍድኢት ክምሰልሁመ፣ እብ ሰበብ ገሽለት ኮቪድ 19 ለጀሬት ከሳር ማል እግል አትሐሶሳይ ሕድ እግል ለዓውና ዲብለ ህድግ ክምሰል አተፈቀው ሕቡራም ህለው። ዲብላ እጅትማዕ ለአሻረከው ውዘራእ ካርጅየት ግብለት አስያ፣ ቻይና ወጀዶት ፍድኢት ድድ ኮቪድ 19 እግል ተአድምን ትነስአ ለህሌት መባደረት ሐመደው። ከሓይሳም ወሓይሳት መተቅበለትና ናይ እላ ሰዓት አክባር ዲእላ ታማ ምስል ለተሌ በራምጃትና ምሴት ኬር ወበርከት።